ເປັນຈັ່ງໃດນັ່ງເຄື່ອງບິນລົງມາມື້ນີ້ ສຽງຫຼາຍ? ມ່ວນຕິ. ມ່ວນບໍ່? ບໍ່ໄດ້ຕົກໃຈຫຍັງ. ບໍ່ຕົກໃຈຫຍັງເລີຍ. ບໍ່ຕົກໃຈຫຍັງ. ມ່ວນ. ບໍ່ຊອກຂີ່ລົດ ນັ່ງລົດໃຫຍ່ຊ້ຳ. ນັ່ງລົດໃຫຍ່ ນັ່ງລົດໃຫຍ່ເມື່ອຍ. ມັນສະເດັດສະຫຍັງແລ້ວ ບໍ່ຕົກຂຸມຕົກຫຍັງ ອັນນີ້ໂອ້ ມັນຕົກ ມີແຕ່ມັນອັນນັ້ນບາດດຽວແລ້ວກໍແຫຼະອາຍຸ. ນັ່ງເປັນຈັ່ງໃດ ຂຶ້ນເຄື່ອງບິນ? ຢ້ານ. ຢ້ານ ຢ້ານແຮງເຫາະ? ກໍຢ້ານ. ຫົວໃຈແນວໃດ ຫົວໃຈ? ຫົວໃຈກໍເຕັ້ນນັ້ນແຫຼະ. ບັດນີ້ອັນນັ້ນໃນຫູຂ້ອຍນີ້ຄືຈັ່ງມັນອັນນັ້ນ ຄືຈັ່ງມັນເປັນຈັ່ງໃດ ມັນແບບວ່າມັນອຶ້ງຫັ້ນນະ ອຶ້ງ. ນີ້ ອັນນີ້ຄືຫ້ອງພັກພໍ່ກັບແມ່ ເປັນຫ້ອງພັກພໍ່ກັບແມ່ເນາະ ກໍຊິຕຽງຄູ່ ຕຽງຄີກ ມີທີວີໃຫ້ເບິ່ງພ້ອມ. ຢາກອີ່ຫຍັງແບບກົດເປີດໂລດໄດ້ນີ້ ນີ້ LG. ແມ່ນ ອາບນ້ຳອຸ່ນ ເພິ່ນຢ້ານແຕ່ບໍ່ໄດ້ ເພິ່ນຢ້ານແຕ່ໜາວ. ປະເທດໄທມີນ້ຳອຸ່ນເດີ ປະເທດໄທມີນ້ຳອຸ່ນ ບໍ່ຕ້ອງຫ່ວງ ມັນບໍ່ໜາວດອກ ໜາວກໍມີນ້ຳອຸ່ນໃຫ້. ຂໍອະນຸຍາດນັ່ງກ່ອນ. ອີ່ພໍ່ຫາອີ່ຫຍັງເດ? ໂທລະສັບຂ້ອຍ. ໂທລະສັບເຈົ້າຢູ່ຫ້ອງຂ້ອຍພຸ້ນ ຄັນເຈົ້າບໍ່ໄດ້ເອົາມານຳ. ບໍ່ ຈົກອອກບໍ່? ບໍ່ແລ້ວ ເຈົ້າເປັນຄົນຈົກເອງ. ດຽວເອົາໄປເບິ່ງ. ແມ່ນ ຢູ່ຫ້ອງພຸ້ນ ຢູ່ໃນຕຽງເຈົ້າ. ດີ ໄປ ນີ້ ຫ້ອງຄຸນພໍ່ກັບຄຸນແມ່ ເຊີນ. ໂອ້ຍ ໂອ້ ເພິ່ນມາຢູ່ຫ້ອງຮ່ວມມຸມເນາະ. ວ້າວ ໃສ ເລກອອກຫຍັງເດ? ແມ່ ໂອ້ໂຫ ຕຽງຄູ່ດ້ວຍເຮີ້ຍ. ບໍ່ແມ່ນຕຽງຄູ່ ຕຽງດຽວ. ເອົ້າ ຂອງໝູ່ເຮົາຄືບໍ່ມີຊັ້ນ ບ່ອນນັ່ງແນວນີ້ ຂອງພໍ່ຄືມີ. ໂອ້ ພຸ້ນນະ ນັ່ງຫຼິ້ນນອນຫຼິ້ນ ເປີດໄຟດູ ເປີດໄຟກ່ອນ ຄົບ. ຫຍັງ ໄຟນອນ ໄຟຫົວຕຽງ ມາອາບນ້ຳໃສ່ເລີຍ. ອ້າວ ບໍ່ມີບໍ່ອາບ ມີ. ເອົາອີ່ພໍ່ໃສ່ກາງເກງຕົວນີ້ໄດ້ ໄດ້ຢູ່. ຫ້ອງນ້ຳໃນໂຕ. ໂອ້ຍ ຊື້ສົ່ງ ລູກສາວຊື້ສົ່ງຊື້ເສື້ອໄວ້ໃຫ້ພໍ່ຄົບເບິດທຸກຄົນເລີຍ. ໃສ່ໄດ້ເລີຍມື້ອື່ນ ໃສ່ໄດ້ເລີຍ ຊັກລຽບຮ້ອຍ ໃສ່ໄດ້ເລີຍ ຊັກລຽບຮ້ອຍ. ໂອ້ໂຫ ພຸ້ນນະ ເຂົາພັບຜ້າປູຢ່າງສວຍງາມ. ຫ້ອງສະຫວີດ ຫ້ອງສະຫວີດ ມາສະຫວີດກັນຕອນເຖົ້າ. ໂອ້ຍ ຈະມາ ໂອ້ຍ ຈະແມ່ນຫ້ອງງາມພຸ້ນນະ. ໂອ້ຍ ຫ້ອງນ້ຳງາມເດີ ອາດຈະໄດ້ຫາເງິນເດີ. ໂອ້ຍ ຫ້ອງນ້ຳພຸ້ນນະ. ໂອ້ຍ ເຮົາຊິສາກແບບ ໂອ້ໂຫ ຫ້ອງນ້ຳສວຍສົດງົດງາມ. ມີໄຟຟ້າ ມີເດ້ວ່າຂອງໄຟຟ້າ ມີຮອດໄວຟາຍໃຊ້ໄປ. ເອົາຖອດຖົງເທົ້າພຸ້ນ ລູກສາວຖອດຖົງເທົ້າໃຫ້. ດຽວເອົາໃຫ້ ໄປ ຈະເອົາມາບໍ່ລະພໍ່ແວ່ນຕາ? ກໍສົ່ງເລີຍນະ ລົງເລີຍ. ອ້າວ ກໍຈົນເລືອກເອງແທນທີ່ຊິຫຍິບປຸບເລີຍ. ຢ່ານະ ນີ້ ລູກສາວຕຽມເສື້ອໄວ້ໃຫ້ ຄຸນແມ່ດີໃຈບໍ່? ດີໃຈແລ້ວເນາະ ດີໃຈແລ້ວເນາະ ໄດ້ເສື້ອງາມ. ຕຽມເສື້ອແຂນຍາວ ລາຄາ 300 ຂຶ້ນຍຸນຍານ. ພີ່ນ້ອງເອີຍ ພີ່ນ້ອງ FC ເອີຍ ຄຳວ່າຍຸນກໍຄືເຄື່ອງບິນນັ້ນເດີນີ້. ຢ້ານແຫຼະເນາະ ບໍ່ເຄີຍຂຶ້ນ ຢ້ານ. ໂອ້ ຍີ່ຫໍ້ແພງຢ່າງຄັກພຸ້ນ ລູກສາວຊື້ໄວ້ໃຫ້. ເທົ່າໃດ? ໂອ້ຍ 100 ກວ່າບາດ ມັນລົດລາຄາ ມັນລົດລາຄາເຫຼືອ 100 ກວ່າບາດ ແຕ່ໂຕນີ້ 300 ກວ່າ. ປູ ຂອງຕາໝັ້ນ ຂອງຕາໝັ້ນ ຂອງຕາປອນ ຕາໝັ້ນຍາຍປອນ ຂອງຕາໝັ້ນ. ໂອ້ຍ ຕຽມພ້ອມ ສົ່ງເສື້ອຕຽມພ້ອມເບິດ. ອັນນີ້ເສື້ອສົ່ງແມ່ ອັນນີ້ສົ່ງພໍ່. ກາງເກງຄົນລະໂຕ ເສື້ອຄົນລະໂຕ ສອງໂຕ. ສ່ວນຂອງແພວາກໍມີເໝືອນກັນ ແຕ່ວ່າຍັງບໍ່ທັນໄດ້ຣີວິວເນາະ ຣີວິວຫ້ອງແມ່ກ່ອນ. ຖົງເທົ້າຄົບ ນ້ອງສາວສຸດທີ່ຮັກ ມາຊຽງລາຍ ຕຽມພ້ອມໃຫ້ໝົດທຸກຢ່າງ. ຕຽມ ອື່ນຊົງຊື້ ຊົງຊ່ອຍນະ ເອົາໂຕໃຫຍ່ແດ່. ນັ່ງເປັນຈັ່ງໃດ ຂຶ້ນເຄື່ອງບິນ? ຢ້ານ ຢ້ານ ຢ້ານແຮງເຫາະ? ຂ້ອຍຢ້ານ. ຫົວໃຈແນວໃດ ຫົວໃຈ? ຫົວໃຈກະເຕັ້ນນັ້ນແຫຼະ. ບັດນີ້ອັນນັ້ນ ໃນຫູຂ້ອຍນີ້ຄືຈັ່ງມັນອັນນັ້ນ ຄືຈັ່ງ ຈັກມັນເປັນຈັ່ງໃດ ມັນແບບວ່າ ມັນອຶຫັ້ນນະ ມັນອຶ ຫູອຶຫູໜວກ. ບໍ່ແມ່ນ ມັນດັງປາດ. ຂ້ອຍຢ້ານ ຢ້ານ ຕອນຄັ້ງເມືອຄືອົມລອງ ອົມລູກອົມບໍ່? ແມ່ນ ມັນກະເຊົາ. ໂອ້ຍ ຂອງອີ່ແມ່ຄືມີເຂົ້າອີກງາມ ໃຫ້ເພິ່ນສອງອັນ. ຕື່ນເຕັ້ນແຮງ ສະຫຼຸບແລ້ວທັງຕື່ນເຕັ້ນທັງຢ້ານ. ຢ້ານ ຂີ່ນຸ່ນນີ້ຢ້ານແຮງ ຢ້ານ ຂີ່ລົດກໍຢ້ານ ຂີ່ລົດຢ້ານແຮງ ຍັງບໍ່ເມົາ ຍັງບໍ່ເມົາລົດ ຍັງບໍ່ເມົາເຄື່ອງບິນ. ຂ້ອຍຜູ້ບໍ່ຢ້ານນີ້ເມົາທັງລົດ ເມົາທັງເຄື່ອງບິນ. ຢ້ານກໍ ອັນຕອນມັນຂຶ້ນ ຢ້ານ ບັດນີ້ບັດຂາເມືອຊິກ້ານັ່ງບໍ່ລະບັດນີ້? ໂອ້ຍ ນັ່ງຊິ ກໍນັ່ງຫັ້ນແຫຼະ ນັ່ງຫັ້ນແຫຼະ. ມັນຈະຮອດ. ລະຫວ່າງເຄື່ອງບິນກັບນັ່ງລົດ ອັນໃດດີກວ່າກັນ? ນັ່ງລົດເດ້ ນັ່ງລົດດີກວ່າ. ບໍ່ຢ້ານ ນັ່ງລົດມັນໄກ. ມັນໄກ ມັນໄກ ແຕ່ວ່າ ຈັກຊົ່ວໂມງນະ ມາຈາກນີ້ມາຊຽງລາຍ ອັນນັ້ນນະ? ນັ່ງລົດບໍ່? ຈາກມາກຸງເທບ ເຮົາບ້ານເຮົາມາ ຈາກບ້ານເຮົາມາກຸງເທບເນາະ ເກືອບ 10 ຊົ່ວໂມງເນາະ. ບັດນີ້ຊົ່ວໂມງດຽວເນາະ ຊົ່ວໂມງດຽວ ຊົ່ວໂມງ 15 ນາທີ. ຄືຈັ່ງບໍ່ໄດ້ໄປ ຄືຈັ່ງຢູ່ບ່ອນເກົ່າເນາະ. ນັ່ງເຄື່ອງບິນບໍ່ ຄືຈັ່ງຢູ່ບ່ອນເກົ່າ. ຢູ່ບ່ອນເກົ່າ ມາຮອດ ນີ້ມັນນິ່ມ ມັນນິ່ມ ເຫັນຮອດທ້ອງຟ້າເນາະ. ເຫັນທ້ອງຟ້ານີ້ ທັນສະໄໝຄັກເນາະເຮີ້ຍ. ເຮີ້ຍ ຂ້ອຍຢ້ານກໍ ພໍ່ກໍອາບນ້ຳ ພໍ່ອຸ່ນ ແຕ່ວ່າມັນບໍ່ເຫິງເນາະ ເຂົານັ່ງໄປໄກແຮງຫຼາຍຊົ່ວໂມງ ແຕ່ມັນກໍຢູ່ກັບບ່ອນທຳມະດາ ເຮົາແນມບໍ່ເຫັນ. ອັນນີ້ວ່າເພິ່ນມາກາງຄືນເນາະ ຄັນມາກາງເວັນແຮງແນມອອກຂ້າງນອກ ແຮງຊິເປັນຕາຢ້ານກວ່ານີ້. ບັດຕອນເຮົາເມືອຈັກໂມງນຳ ບັດນີ້ເຮົາຊິເມືອ? 2 ໂມງ ບ່າຍ 2 ເນາະ ບ່າຍ 2 ກວ່າ ຕອນເຢັນເນາະ ຕອນເຢັນ. ບ່າຍ 2 ໂມງກວ່າ. ໄດ້ມີເວລາໄປເລາະ. ມື້ນີ້ວັນເສົາ ມື້ອື່ນວັນອາທິດ ສະແດງວ່າເມືອວັນຈັນເນາະ. ແມ່ນ ວັນຈັນ. ບໍ່ໄດ້ເຄີຍມາຊຽງລາຍຈັກເທື່ອເນາະ ກໍຕື່ນເຕັ້ນແບບ ຕື່ນເຕັ້ນບໍ່? ຕື່ນເຕັ້ນແຮງທີ່ສຸດຄືອີ່ຫຍັງ? ຄືຂີ່ຍົນນັ້ນແຫຼະ ຂີ່ຍົນ ຂີ່ຍົນ ແນວບໍ່ເຄີຍຂີ່ຕັ້ງແຕ່ເກີດ ລົດຍັງວ່າໄດ້ຂີ່ເລີຍ. ຂີ່ຍົນກໍຄືຂີ່ເຄື່ອງບິນເດີ ພີ່ໆ FC ເອີຍ. ຕົກໃຈແຮງບໍ່? ຕົກໃຈ ຢ້ານ. ຖ້າໄດ້ຖາມຄວາມຮູ້ສຶກອູໝັ້ນຊ້ຳ ຖາມຄວາມຮູ້ສຶກອູປອນກ່ອນ ຕົກໃຈ. ຂ້ອຍຖາມວ່າ ຂ້ອຍວ່າຈະບໍ່ວິນບໍ່? ພໍ່ຈະວ່າ ບໍ່ວິນ ບໍ່ວິນຫົວ. ລາວວ່າ ຂ້ອຍຖາມວ່າຈະບໍ່ວິນບໍ່? ບໍ່ ລາວວ່າ ພໍ່ຈະວ່າບໍ່ວິນ ຂ້ອຍກໍບໍ່ວິນ ຂ້ອຍວ່າ ແຕ່ເຈົ້າຢ້ານຊື່ໆ ຢ້ານຊື່ໆ ຢ້ານແຕ່ອັນນັ້ນ ຄະແນນແຕ່ວ່າເອົາອັນນີ້ຮັດເນາະ. ຢ້ານຫຼຸດອອກ. ຂະໜາດວ່າມັນບໍ່ກະໂດດໂລດເຕັ້ນຄືນັ່ງເຄື່ອງ ນັ່ງລົດໄດ້ນີ້ເນາະ ນັ່ງລົດເດ້ ກໍຍັງຢ້ານ ຍັງຢ້ານເດ້. ຢ້ານແຕ່ໄວ ຢ້ານຕອນໃດ ຕອນຂຶ້ນຫຼືຕອນລົງ? ກໍຂຶ້ນກັບລົງ ມັນຢ້ານສ່ຳກັນ. ຂຶ້ນກັບລົງຢ້ານສ່ຳກັນ ມີແຕ່ສອງວັກເທົ່ານັ້ນແຫຼະເນາະ. ມັນຂຶ້ນ ມັນໂຍດ ມັນຊິຂຶ້ນຫັ້ນກໍດີ ບັດນັ້ນມັນກໍວັບລົງໂລດເນາະ ບັດມັນຈອດ. ເປັນຈັ່ງໃດບ່ອນພັກແມ່ ຄືນລະ 500 ຄຸ້ມບໍ່? ຄຸ້ມ ມັນ ເກີນຄຸ້ມເນາະ. ຫ້ອງນ້ຳສະອາດສະອ້າງ ທີ່ຢູ່ບ່ອນນອນ ມີແອໃຫ້ພ້ອມພຸ້ນ ບັກໃຫຍ່ຫ້ອງກໍໄດ້ພຸ້ນ ມີຮອດບ່ອນນັ່ງຫຼິ້ນ ບ່ອນນັ່ງກໍສວຍງາມ. ນ້ອງສາວຄົນສວຍ ຈ້າ ສະຫວັດດີ ນ້ອງສາວຄົນສວຍຢູ່ຊຽງລາຍ. ອັນນີ້ຄົນທີເທົ່າໃດກ່ອນນະແມ່? ທີສາມ ທີສີ່ ບໍ່ ປ້ອ ຂ້ອຍທີຫົກ ທີຫົກ ອັນນີ້ຄືນ້ອງສາວຄົນທີຫົກ ພີ່ນ້ອງຄະ. ສະຫວັດດີຄ່ະ ນີ້ຄ່ະ ນ້ອງສາວພອງສີ ຢູ່ຊຽງລາຍຈັກປີແລ້ວອີ່ຫຼ້າ? 6 ປີແລ້ວຄ່ະ. 6 ປີແລ້ວ ຢູ່ທີ່ຊຽງລາຍ. 6 ປີແລ້ວ. ຕຽມເສື້ອຜ້າຜ້າແພໃຫ້ພໍ່ກັບແມ່ຄົບເລີຍ. ແພວ່າໄດ້ຫຼາຍໂຕຂະໜາດເລີຍ ແພວ່ານະ. ແຖມລາຄາແພງອີກພີ່ນ້ອງເອີຍ. ສ່ວນແມ່ກໍໄດ້ສອງ ພໍ່ກໍໄດ້ສອງ ແພວ່າໄດ້ຫຼາຍກວ່າໝູ່ເນາະ. ແມ່ໄດ້ສີ່ພຸ້ນແຫຼະ. ແມ່ອອກອີກສອງໂຕ ຕຽມວັນຈັນ. ອີ່ແມ່ໄດ້ສີ່ໂຕ. ໂອ້ ໄດ້ຫຼາຍ. ຄຸນແມ່ໄດ້ສີ່ຕົວ. ພໍ່ໄດ້ສາມ. ຄຸນພໍ່ໄດ້ສາມ. ແພວ່າກໍໄດ້ສີ່ ແພວ່າກໍໄດ້ສີ່ຕົວ. ເອີ 2-3,000 ເກີນແລ້ວເນາະ ເພາະວ່າຂອງຂ້ອຍກໍສົ່ງກໍເນາະ 1,000 ກວ່າ 2,000 ໄດ້ທັງເສື້ອ. 1,300 ບໍ່ ໄດ້ສົ່ງ. ນີ້ທຸກຄົນ ນີ້ເດືອນໜຶ່ງກໍ ຕ້ອນຮັບພໍ່ກັບແມ່ມາຈາກປະເທດລາວ ແລ້ວກໍຂຶ້ນກຸງເທບ ແລ້ວກໍມາຊຽງລາຍ. ໂອ້ຍ ຈັດເຕັມນ້ອງສາວມື້ນີ້ ຄົບພີ່ນ້ອງເອີຍ. ນີ້ ຢ້ຽມ. ເດືອນໜຶ່ງກໍບໍ່ພໍເນາະ. ແມ່ນ. ບໍ່ພໍ ເງິນເດືອນໜຶ່ງບໍ່ພໍ. ເບິດເດືອນລະຄັ້ງ ເພິ່ນບອກວ່າ. ບໍ່ແມ່ນເດືອນລະຄັ້ງເນາະ ໃຫ້ກຳລັງອັນນັ້ນ ໃຫ້ຂອງຂວັນພໍ່ກັບແມ່. ນີ້ພາພໍ່ກັບແມ່ມາທ່ຽວໄທຄັ້ງແລກນະພີ່ນ້ອງເອີຍ. ມາທ່ຽວຊຽງລາຍຄັ້ງແລກ. ກໍຈະປະມານນີ້ແຫຼະ ໃຫ້ພາບເບິ່ງບັນຍາກາດເນາະ. ດຽວເຮົາຈະໄປທາງໃດກັນອີກ ກໍຝາກພີ່ໆ FC ຕິດຕາມກັນຕອນຕໍ່ໄປເດີເນາະ. ອັນນີ້ໃນການເດີນທາງ. ບໍ່ມີຜ້າຫົ່ມບໍ່ເຮີ້ຍ ນີ້ແຫຼະເນາະ. ປ້າ ໂຮງແຮມປານນີ້ຊິບໍ່ມີຜ້າຫົ່ມ ໃສຜ້າຫົ່ມມາ? ຜ້າຫົ່ມດຶງ. ໂອ້ຍ ດຽວຊິໃຫ້ເບິ່ງຜ້າຫົ່ມ. ເອົາດຶງ ດຶງ ດຶງໃຫ້ເບິ່ງແດ່ ຫາຜ້າຫົ່ມບໍ່ເຫັນວ່າຊະ. ອຸ້ຍ ເຂົາປູລຽບເກີນເນາະ ເຂົາປູທີ່ນອນລຽບໂພດ ຈົນຫາຜ້າຫົ່ມບໍ່ເຫັນ. ໂພດ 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 ເຂົາເຮັດດີເນາະ. ໜາວ. ໜາວ ບໍ່ທັນໄດ້ເປີດແອ. ບໍ່ທັນໄດ້ເປີດແອ ໜາວແຫຼະ. ບໍ່ເປີດ ບໍ່ເປີດເດີ. ບໍ່ເປີດ ບໍ່ເປີດ ເປີດສັກອັນນັ້ນ 27 ອົງສາກໍໄດ້. ພໍດີບໍ່ນີ້ພໍ່? ກໍບໍ່ເປີດກໍໄດ້ ແລ້ວແຕ່. ບໍ່ເປີດດອກ. ບໍ່ເປີດແອກໍໄດ້. ຖ້າວ່າຮ້ອນນອນບໍ່ຫຼັບກໍກົດນີ້ເດີ ນີ້ແດງໆ ຄືຣີໂມດເຮົາແຫຼະ. ຖ້າວ່ານອນບໍ່ຫຼັບ. ກົດສີແດງຫັ້ນ. ກົດເຮັດຫຍັງ? ປັບອາກາດ. ຄັນວ່າຮ້ອນເນາະ. ຄັນຮ້ອນເຮົາຫາຍໃຈບໍ່ຖະໜັດ ເຮົາກໍກົດບ່ອນສີແດງໆ. ເພາະວ່າຂ້ອຍລືມຫຍັງ ລືມເອົາແນວຜ້າຫົ່ມມາ. ປັບອາກາດ. ຫົ່ມແລ້ວໜາວ. ໂອ້ ໜາວແລ້ວບັດນີ້ ຂ້ອຍຄືຢູ່ຊື່ໆຢູ່ ເຈົ້າໜາວແຫຼະ. ຫາຜ້າຫົ່ມບໍ່ເຫັນ ຄວາມເຂົາປູທີ່ນອນລຽບຮ້ອຍໂພດ ໃສລະຜ້າຫົ່ມລາວວະ? ມັນກໍປິດຢູ່ຈັ່ງຊັ້ນແຫຼະ. ມື້ອື່ນເຈົ້າກໍເປີດປົກກະຕິ. ມີຮອດນ້ຳອຸ່ນ ແມ່ນ ຄົບ ສຳບາຍ ຄຸ້ມ. ຢູ່ຕ່າງຈັງຫວັດກໍຊິ ເຮືອນແຊງ ເຮືອນອີກທີ່ບໍ່ມີດອກ. ບໍ່ມີແອບໍ່? ບໍ່ມີນ້ຳອຸ່ນນະ ແອ ແອມີແຫຼະ ແຕ່ບໍ່ມີນ້ຳອຸ່ນ. ມີໄວ້ຊິຈັກ ຈະໄປເຂົ້າ. ໂອ້ຍ ກໍໄປນອນກັບໄອ້ວິ. ບໍ່ມີ ບາງອັນ ບາງບ່ອນອາດຊິມີຢູ່ຕິ ບາງບ່ອນ. ອູມັນ ອູມັນບໍ່ທັນໄດ້ຫວີຜົມ ເອົາ ສະບາຍດີ. ເປັນຈັ່ງໃດ ນັ່ງເຄື່ອງບິນລົງມາມື້ນີ້ ຊຽງລາຍ? ມ່ວນຕິ. ມ່ວນ ບໍ່? ບໍ່ໄດ້ຕົກໃຈຫຍັງ. ບໍ່ຕົກໃຈຫຍັງເລີຍ. ບໍ່ຕົກໃຈຫຍັງ. ມ່ວນ. ບໍ່ຊອບຂີ່ລົດ ນັ່ງລົດໃຫຍ່ຊ້ຳ. ນັ່ງລົດໃຫຍ່ ນັ່ງລົດໃຫຍ່ເມື່ອຍ. ມັນສະເດັດສະຫຍັງແຫຼະ ບໍ່ຕົກຂຸມຕົກຫຍັງ ອັນນີ້ ໂອ້ຍ ມັນຕົກ ມີແຕ່ມັນອັນນັ້ນບາດດຽວແລ້ວກໍແຫຼະ ອາຍຸ. ມັນຄ່ອຍດິດໆໆໆຂຶ້ນ. ໂອ້. ຫຼືບໍ່ຈັກວ່າເຂົາຂັບໄວປານໃດບໍ່ຈັກ ມີແຕ່ວ່າຮອດຊຽງລາຍຊົ່ວໂມງ 15 ນາທີ. ໂທ້ ຈັບເວລາຢ່າງຄັກ. ເຈົ້າຮູ້ບໍ່ພໍ່ວ່າ ລະຫວ່າງເຮົານັ່ງລົດຫາ ປະມານເກືອບ 10 ຊົ່ວໂມງນະ ເຮົາມາຊຽງລາຍນະ ແຕ່ນັ່ງເຄື່ອງໃຊ້ເວລາເທົ່າໃດກວ່ານະ? ຊົ່ວໂມງ 15 ນາທີ 1 ຊົ່ວໂມງ 15 ນາທີ. ໂອ້ ສະແດງວ່າມັກນັ່ງເຄື່ອງເນາະ. ໂອ້ຍ ນັ່ງຄູ່ມື້ພຸ້ນແຫຼະ. ລາວຢາກນັ່ງຄູ່ມື້ ຫາສະປອນເຊີໃຫ້ແດ່ເດີ ພີ່ໆ FC ເອີຍ. ມ່ວນລາວວ່າ ລາວ ບໍ່ໄດ້ມາຈັກເທື່ອ ບໍ່ເຄີຍນັ່ງເຄື່ອງອີກ. ຊ່ວງນີ້ບໍ່ເຄີຍອັນນັ້ນ. ບັດນັ່ງແລ້ວກໍພໍນັ່ງແລ້ວ ຕື່ນເຕັ້ນເນາະ. ຕື່ນເຕັ້ນ ສະບາຍກວ່ານັ່ງລົດອີກ. ເປັນຈັ່ງໃດເມືອງໄທ? ໂອ້ຍ ງາມຫຼາຍ ເມືອງໄທງາມຫຼາຍ ສະອາດ. ປະທັບໃຈໃນຫຍັງໃນເມືອງໄທ? ແສງດອກໄຟຟ້າ. ປະທັບໃຈໃນແສງດອກໄຟຟ້າ. ແສງດອກໄຟ. ຂອງກິນຂອງຢາກຫຍັງກໍຄັກ. ອາຫານການກິນກໍມີບ່ອນຖືກບ່ອນແພງ. ປະທັບແຮງກໍແມ່ນຄວາມສະດວກ. ສະບາຍນີ້ແຫຼະ. ປະທັບໃຈແຮງນີ້ບໍ່? ຮັກສາອະນາໄມໄດ້ດີ. ແນວໃດອີກລະບັດນີ້? ຮັກສາອະນາໄມໄດ້ດີ. ໂອ້ ຢາກມາອີກປີໜ້າເດ້. ຢາກມາອີກ. ໂອ້ ແປວ່າຕ້ອງຫາເງິນຫຼາຍໆແຫຼະຊະ. ມີສະປອນເຊີຢູ່ບໍ່ເດ້ເນາະ? ສະປອນເຊີລີບເຂົ້າມາໄວໆເດີ ຊິໄດ້ພາອຸໝັ້ນມາທ່ຽວ. ຫຼາຍກະຊ່ອຍແດ່ເດີ ຊິມາຢາມອີກປີໜ້າ. ເອົາຂອງມາຝາກ. ໂອ້ ລູກສາວນັ່ງຢູ່ມຸມນັ້ນ. ຕົວຢ່າງແນວຝາກບໍ່ມີຫຍັງດອກຢູ່ລາວ. ເອົາຫຍັງລະມາຝາກ? ແຕ່ໝາກກ້ວຍຫັ້ນແຫຼະ. FC ໄທ. ໂອ້ ໝາກກ້ວຍຢູ່ປະເທດໄທແຮງຫຼາຍ. ກ້ວຍບໍ່ມີສານພິດຫັ້ນແຫຼະ. ໂອ້ ໝາກກ້ວຍປູກທຳມະຊາດ. ຫົວຈິງໄຂ່ແດງມີ. ຫົວຈິງໄຂ່ແດງ. ຈັ່ງໃດ ຫົວຈິງໄຂ່ແດງຫອມໆເນາະ. ຕະໄຄແດງ. ຕະໄຄແດງ. ມັນມີປະໂຫຍດຫຍັງເດເນາະ? ໄລ່ຍຸງໄດ້. ທາໄລ່ຍຸງ. ໂອ້ ຍັງທາໄລ່ຍຸງໄດ້. ທາໄລ່ຍຸງໄດ້. ໂອ້ ສິ່ງທີ່ປະທັບໃຈທີ່ສຸດ ທີ່ພໍ່ໃຫຍ່ປະທັບໃຈທີ່ສຸດນີ້ຄືຄວາມສະດວກສະບາຍ. ສະດວກສະບາຍ. ໂອ້ ແລ້ວກະສະອາດສະອ້າງ. ສະອາດສະອ້າງ. ແລ້ວກະມີກົດລະບຽບ ຄວາມມີກົດລະບຽບວິໄນ. ກົດລະບຽບວິໄນ. ເປັນໃດ ເຈົ້າໜ້າທີ່ເພິ່ນບໍລິການດີບໍ່? ບໍລິການດີ ເພິ່ນບອກລະອຽດ. ຄົນແກ່ແຮງເພິ່ນຮັກຫຼາຍ. ເພິ່ນແຮງຮັກຫຼາຍ ເພິ່ນແຮງດູແລດີເນາະ. ດູແລດີ. ແມ່ນ ຈັບໄມ້ຈັບມື. ເຈົ້າໜ້າທີ່ຢູ່ໃນສະໜາມບິນ ຫຼືວ່າເວລາຊິຂຶ້ນເຄື່ອງ ເພິ່ນກໍແນະນຳຊັດເຈນ. ແມ້ກະທັ່ງຕັ້ງແຕ່ມື້ແລກທີ່ເຮົາກ້າວຂາເຂົ້າມາໃນປະເທດໄທເນາະ ເພິ່ນບໍລິການດີບໍ່ພໍ່? ນັບແຕ່ປາກແຊງພຸ້ນແຫຼະມາ. ປາກແຊງກໍຄືດ່ານອຸບົນທຸກຄົນ ຕັ້ງແຕ່ດ່ານໄທລາວເນາະ. ດ່ານຊາຍແດນໄທລາວພຸ້ນແຫຼະ. ເພິ່ນບໍລິການ ເພາະວ່າເຈົ້າໜ້າທີ່ບໍ່ເຄີຍເຫັນພໍ່ມາຈັກເທື່ອເນາະ ແລະເພິ່ງເຫັນພໍ່ມາຄັ້ງແລກ ເພິ່ນກໍຈັບມື ມາພໍ່ໃຫຍ່ ມາພໍ່ໃຫຍ່ ຂ້ອຍຊິບອກເຈົ້າຈັ່ງຊັ້ນຈັ່ງຊີ້ເນາະ ເພິ່ນບອກລາຍລະອຽດ ກົດຈັ່ງຊັ້ນຈັ່ງຊີ້ເດີ ປະທັບ ໄປທ່ຽວກຸງເທບຊິ ປະທັບຕາບ່ອນຫັ້ນບ່ອນນີ້ເດີ ເພິ່ນວ່າ. ຫ້ອງແຄບໆກໍຈະໄປບໍ່ລາວເວົ້າ. ແມ່ນ ສຸດທ້າຍກໍ ແລ້ວກໍພໍ ພໍຢູ່ເນາະ ພໍຢູ່ ບໍ່ແຄບຄືທີ່ຢ່າງທີ່ຄິດໄວ້. ແຄບ ແຕ່ວ່າບັນຍາກາດກໍດີ ມີບ່ອນ ນີ້ບັນຍາກາດທຸກຄົນ ອາກາດປອດໂປ່ງດີ ມືລອກໝົດແລ້ວນີ້ ເຖົ້າແກ່ ເຖົ້າແຮງແກ່ແຮງ ມືລອກ ໂອ້ ມື ປາ ພາມາຕອນເຖົ້າຍັງດີຢູ່ ຍັງພາມາຕອນນີ້ ຕວດສຸຂະພາບເສັດແລ້ວກໍໂອເຄ. ແຕ່ກ່ອນນີ້ ແຕ່ເຈົ້າຕົວເອງຍັງໜຸ່ມນີ້ ບໍ່ທັນຮຸ່ງເຮືອງປານນີ້. ມາເຫັນປານບັດນີ້ ເຫັນ ໂອ້ຍ ຈຳແທບບໍ່ໄດ້ ຈຳບ່ອນບໍ່ໄດ້ ຈຳບໍ່ຈື່ ບໍ່ຈື່. ການພັດທະນາເລັວໄວໂພດ ຈະເລີນຮຸ່ງເຮືອງແຮງເນາະ ຮຸ່ງເຮືອງແຮງ. ປະເທດໄທນີ້ພັດທະນາ ທັງສະອາດພ້ອມ ທັງສວຍ ພັດທະນາໄວອີ່ຫຼີ ປະເທດໄທຈະເລີນຮຸ່ງເຮືອງແຮງຫຼາຍ. ປະມານ 50 ປີເມື່ອຫຼັງນີ້ແຫຼະມາ ບໍ່ຄິດວ່າຊິຂະໜາດນີ້ເນາະ. ປາກແຊງຍັງຄັກຢູ່ ຍັງງາມກວ່າ ຍັງງາມຫຼາຍ ແໜ້ນດີ. ວັດຫຼວງພໍ່ໃຫຍ່ອົງຕື້ ວັດປາກແຊງ ເມືອງອຸບົນ. ໂພດຄັກ ຢາກໄປທ່ຽວໃສຫຼາຍທີ່ສຸດໃນປະເທດໄທ? ບໍ່ຮູ້ເລີຍ ບໍ່ຮູ້ແຫຼະ ເຮົາກໍເຫັນຢູ່ ເຮົາກໍເຫັນເນາະ ເຮົາກໍເຫັນ ໄປທ່ຽວໃສກໍຄືມື້ຕື່ນເຕັ້ນເບິດ ຢາກຊິໄປເບິ່ງ ໄປທ່ຽວວັດຊຽງລາຍອີກແລ້ວ. ໂອ້ ພີ່ນ້ອງຄະ ດຽວຝາກຕິດຕາມກັນຕອນຕໍ່ໄປເນາະ ວ່າເພິ່ນຢາກໄປໄຫວ້ພະວັດດັງໆ ແຖວຊຽງລາຍເນາະ ວ່າຊິໄປວັດໃດແດ່ນະຄະ ກໍຝາກພີ່ໆ FC ຝາກພີ່ໆ FC ແດ່ ຕິດຕາມ. FC ທັງຫຼາຍຕິດຕາມແດ່ເດີ ໃຫ້ກຳລັງໃຈເນາະ ໃຫ້ກຳລັງໃຈ ອັນພໍ່ອູໝັ້ນແດ່ ຫຼືວ່າພໍ່ໃຫຍ່ໝັ້ນແດ່ ພໍ່ໃຫຍ່ໝັ້ນ ຊິພາພໍ່ໃຫຍ່ໝັ້ນໄປທ່ຽວໃສນະ ທຸກຄົນກໍຝາກພີ່ໆ FC ເນາະ ເພິ່ນບໍ່ເຄີຍມາ ສຳຄັນ ອັນນັ້ນກໍ ຄອມເມັນບອກແດ່ ຄອມເມັນແນະນຳແດ່ເດີ ພໍ່ໃຫຍ່ຊິໄດ້ໄປເບິ່ງ. ຈ້າ ໂອເຄເນາະ ເພື່ອຕໍ່ອາຍຸ ອ້າວ ຂອບໃຈ ຂອບໃຈເດີ. ໄປແລ້ວເນາະທຸກຄົນເນາະ ໂອເຄເນາະ ກໍ ຕິກຕອກເນາະ ຕິກຕອກ ນັ້ນແຫຼະເນາະ ພີ່ໆ FC ເນາະ ແພວ່າກໍໄດ້ສຳພາດອີ່ພໍ່ກັບອີ່ແມ່ເປັນທີ່ຮຽບຮ້ອຍນະ ພໍ່ໃຫຍ່ກັບແມ່ໃຫຍ່ເພິ່ນນິດໆໜ້ອຍໆເນາະ ວ່າໃນການເດີນທາງນັ່ງເຄື່ອງຈາກກຸງເທບມາຊຽງລາຍ ເພິ່ນມີຄວາມຮູ້ສຶກແນວໃດແດ່ນະຄະທຸກຄົນ ເພິ່ນກໍໄດ້ເລົ່າປະສົບການ ຂອງເພິ່ນໄປແລ້ວ ຂາວໆ ຍັງຕື່ນເຕັ້ນ ຍັງເຂີນກ້ອງກັນຢູ່ນະທຸກຄົນເນາະ ກໍຕ້ອງກາບຂໍໂທດຂໍອະໄພພີ່ໆ FC ເດີຈ້າ. ໂອເຄເດີຈ້າ ຄລິບນີ້ EP ນີ້ ແພວາກໍຂໍຈົບແຄ່ພຽງເທົ່ານີ້ເດີຈ້າ ພໍ້ກັນໃໝ່ EP ໜ້ານະຄະ ຜິດພາດປະການໃດກໍຕ້ອງກາບຂໍໂທດຂໍອະໄພເດີ. ຂອບຄຸນພີ່ໆ FC ທັງຝັ່ງໄທ ຝັ່ງລາວ ຫຼືວ່າທາງຕ່າງປະເທດເດີຄ່ະ ທີ່ເຂົ້າມາຕິດຕາມຮັບຊົມຮັບຟັງຈ້າ. ມີຄວາມຄິດເຫັນແນວໃດກໍຄອມເມັນພູດຄຸຍທັກທາຍກັນໄດ້ຈ້າ. ສະຫວັດດີຄ່ະ ສະບາຍດີ.